Welcome to Priya Meher Sambalpuri vlog. ନମସ୍ତେ, welcome and welcome back to my channel. ତ ଆଜି ଆମେ ଭୁବନେଶ୍ୱରର ଶହୀଦ ନଗର ଗୋଟେ ସୁନ୍ଦର ମନ୍ଦିରଟେ, ମା ଖଣ୍ଡୁଆଲି ବୁଢ଼ୀ ଠାକୁରାଣୀଙ୍କ ମନ୍ଦିରଟା। ତ ଭିତରକେ ଯାଉଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ, ଆଉ ଆପଣମାନେ ଦେଖୁନ୍ ଆର୍ ମାର ଆଶୀର୍ବାଦ ନେଉନ୍। ହେଲା BMC mall. ତ ଆମକୁ ଟିକେ ଆଗକେ ଯିବାର ଅଛେ। ଗୋଟେ ପାର୍କଟା ଯେନ୍ଟା କି ଅଛେ ଅଫ୍। ଏନେ ବି ଗୋଟେ ଫିଲ୍ଡଟା ଅଛେ। ଓ ଏନେ ହେଲା ଦେବୀ ମାର ଟେମ୍ପଲ। କେତେ ସୁନ୍ଦର କରାହେଇଛେ ସେଟା ଟିକେ। ଦୟାକରି ଜୋତା ରଖନ୍ତୁ। ଷ୍ଟାଣ୍ଡ ମା। ମନ୍ଦିରଟା ଅଛି ବହୁତ ହିଁ ଉଚ୍ଚା ଆଉ ବହୁତ ସୁନ୍ଦର କଲର। ପୁରା ସବୁଆଡ଼େ ଘରମାନେ ଅଛେ ଆଉ ମନ୍ଦିରଟା ଅଛେ। ବହୁତ କମ୍ ଲୋକ୍ ଜାନିଛନ୍ ଇ ମନ୍ଦିରକେ। ଯିଏ ବି ଶହୀଦ ନଗର ଆସୁଛନ୍ BMC mall ସାଇଡ଼ରୁ, ଆପଣମାନେ ଇ ମନ୍ଦିରକେ ଆସିପାରବେ। ତ ଦେଖୁନ୍, ପାଖରେ ବହୁତ ସୁନ୍ଦର ସୁନ୍ଦର ଷ୍ଟାଚ୍ୟୁ ମାନେ ଦେବୀ ମାଙ୍କର ରଖା ହେଇଛେ। ତାର କାରୁକାର୍ଯ୍ୟ ମାନେ ବହୁତ ହିଁ ସୁନ୍ଦର ହେଇଛେ। ସେ ପାଖରେ ଗୋଟେ ଲୋଟସ୍ ଫ୍ଲାୱାର ଏନ୍ତା ଡିଜାଇନରେ କରାହେଇଛେ, ଆଉ ପାଖରେ ଲାୟନ। ଉପରେ ବି ବହୁତ ହିଁ ସୁନ୍ଦର ଲାଗୁଛେ ଭ୍ୟୁଟା। ଏଟା ମତେ ତ ବହୁତ ହିଁ ଭଲ ଲାଗଲା। ଭିତରେ ଅଛନ୍ ଦେବୀ ମା। ସବୁ ପୂଜା ସାମାନ ବି ମିଲିଯିବା ଆପଣଙ୍କୁ। ମନ୍ଦିର ଦର୍ଶନ ହେଇଗଲା ଆଉ ବହୁତ ହିଁ ଶାନ୍ତି ଲାଗୁଛେ, ପୁରା ଜାଗାଟା ଖାଲି। ଆଉ ଆସିପାରବେ, ମସ୍ତ ଦର୍ଶନ କରିକିରି ଯାଇପାରବେ। ତ ଯିଏ ବି ଆସୁଛନ୍ ଶହୀଦ ନଗର, ତ ଆସୁନ୍ BMC mall ପାଖରୁ ବୁଲି କରି ଭଗବାନର ଦର୍ଶନ କରି, ଶିବ ମନ୍ଦିରଟେ ବି ଅଛନ୍ ଆଉ ଦେବୀ ମାର ମନ୍ଦିର, ତ ମସ୍ତ ଦର୍ଶନ କରିକରି ଯାଉନ୍। ସସ୍ ପକାବେନି? ନା। ପ୍ଲାଷ୍ଟିକ୍ ଚାମଚ ନା ଷ୍ଟିଲ୍ ଚାମଚ? ପ୍ଲାଷ୍ଟିକ୍। ସାରିଲା ପରେ ଫେମସ୍ ହେଲା ଦହି ପାଣି। ତ ଦହି ପାଣି ବହୁତ ହିଁ ଟେଷ୍ଟି ଅଛି ଖାଇବାକେ। ଆପଣମାନଙ୍କୁ ମୋର ଆଜିର ଭିଡ଼ିଓଟା ବହୁତ ଭଲ ଲାଗିଥିବା। ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଆସମା। Thank you for watching.